ເອົາລະເນາະ ຕອນນີ້ເນາະ ເຮົາຊິໄປຂຸດຂີ້ເຫຍື້ອ ເພື່ອຊິໃສ່ເບັດກົບບາດນີ້ນະ. ຕິດຕາມນຳກັນເດີພີ່ນ້ອງເດີ. ນີ້ຄືທຳມະຊາດບ້ານເຮົາ ສວຍສົດງົດງາມ ຂຽວຊະອຸ່ມ. ຜ່ານບຸນເດ້ນີ້. ເອົາ ຂຽວເກັບ ຂຽວເກັບ ຂຽວເກັບ. ຜ່ານບຸນ. ຕອນນີ້ພານກຳເກັບຂີ້ເຫຍື້ອ. ນີ້ຄືຂີ້ເຫຍື້ອ ພາສາໄທເອີ້ນວ່າໄສ້ເດືອນ. ຕົວລາວຄືກະເດືອນ. ສະຫວັດດີຄັບ ພໍ່ແມ່ພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນ. ມາມື້ນີ້ບໍ່ຄືມື້ໜ້າ. ໂອ ຂີ້ແມ່ນກິນຂີ້ເຫຍື້ອ. ບໍ່ວ່າ. ເອົ້າ ມັນບໍ່ໄດ້ເບິ່ງເອົາມວຍປ້ຳ. ບໍ່ ເອີ ຂີ້ດຽດໂພດ. ໜ້າຢາກແຍງ. ອໍ ສະບາຍດີທ່ານຜູ້ຊົມ. ເອົາລະເນາະ ຕອນນີ້ຍໍກະດຸງເພື່ອຈະເອົາເຫຍື່ອໄປເຮັດເຫຍື່ອຕົ້ມກົບບາດນີ້. ຜູ້ຊ່ຽວຊານຍໍກະດຸງກຳລັງຊິຍໍ. ອໍ ເປັດກໍພໍເປັດບາດນີ້ເນາະ. ຊິໄດ້ຢູ່ບໍ່ເນາະ? ເອົາຍົກ ຍົກຂຶ້ນມາແລ້ວ ຍົກຂຶ້ນມາແລ້ວ. ໂອ້ໂຫ ໂອ້ ໄດ້ຫຼາຍ. ນີ້ ຄືຢູ່ ຄືຢູ່ ຄືຢູ່. ພໍ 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 ພໍ. ຢູ່ບໍ່? ຊິໄດ້ຢູ່ບໍ່? ໂອ້ ລືມໝູ່. ມັນຕ້ອງຈັ່ງຊີ້ ມັນຕ້ອງຄົນໜຸ່ມຄົນນີ້. ມາລະ ມາ ມາ ມາເດີ ປັກໄປເລີຍເດີ ລັງໜຶ່ງເດີ. ນີ້ຮຽບຮ້ອຍເດີ. ໝໍ້ນ້ອຍນະ ໝໍ້ນັ້ນເວົ້າເດີ. ນີ້ ເຄີຍໃສ່ໄດ້ເລີຍ ບ່ອນເຫັນບໍ່? ຮຽບຮ້ອຍ ຮຽບຮ້ອຍ. ເອົາ ຕາມ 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 ຕາມ. ພວກຫອຍຕົວໃຫຍ່ບໍ່? ເອົາ ເອົາຕົວນີ້. ເອົາລະເນາະ ທ່ານຜູ້ຊົມ ເກັບຫອຍ. ເອີ ມືກ້ອງ ມືກ້ອງຫານັ້ນ. ແມ່ຄຸນແດ່ຊິ. ຮະ? ຄຸນແດ່. ໂອ້ ເກັບໄວ້ ເກັບໄວ້ ເກັບໄວ້. ປາຄັກໆ ປ່ອຍປາບັດນີ້ນະສູ. ເອີ ໄດ້ ໄດ້ ປາໄດ້ ໄດ້ ໄດ້. ໂອ້ຍ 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 ແລ້ວ ແລ້ວ. ບໍ່ຄືດອກ. ເມືອຊະບໍ່? ບໍ່ຄືແລ້ວເດ້. ກ້ອງກວບຊ້ຳ. ໂອ້ຍ ຫາແດດດາມັນ. ຍັງບໍ່ໄດ້ໄປຮອດສີເດີ ກ້ອງກວບຊ້ຳ. ໂອ້ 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 ເບິດ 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 ໝົດຄຳຊິເວົ້າເລີຍ. ນີ້ ໄດ້ທຸກຕົວ ໄດ້ທຸກຕົວ ໄດ້ທຸກຕົວ. ຕຳແລ້ວລະວະ ຕຳແລ້ວລະວະ. ຄຸນໄດ້ຕົວໜຶ່ງ ເດ້ ຫອຍນະ ປາ ສອງໂຕ. ກ່ອນອື່ນກໍຕ້ອງເດັດໃບເຂົ້າອອກ ຈົບມົນ ພຸດທັງສະລະນັງຄັດສາມິ. ກ່ອນທີ່ເຮົາຈະປັກເບັດ ພຸດທັງສະລະນັງ ສັງມັງຄະລະນັງ. ມື້ແລງເຂົາຊິບໍ່ມາລັກຢາມ. ພຸ້ນນະ ຫອຍນະ ສອງໂຕ. ພຸດທັງສະລະນັງຄັດສາມິ. ໄປ ໄປ ໂອ້ຍ ເອົາ ເອົາ ຕາຍຄັກບັດນີ້. ເອີ ຕົວນັ້ນເຮົາຈັບປ່ອຍເທື່ອໜຶ່ງແລ້ວກໍ ດຽວ ນີ້ໂຕຢູ່ເທິງນີ້ນະ ມັນບິນເຮືອ ເຮົາຈັບ ເຮົາກໍປ່ອຍ. ບໍ່ເຫຼືອຫຼັງ ຮຽບຮ້ອຍ. ນີ້ຄືຈຸດທີສາມ ຮຽບຮ້ອຍ ຮຽບຮ້ອຍ ມື້ອື່ນຮຽບຮ້ອຍ ໃສ່ກະເບັດຄືນ. ໄປກັນຕໍ່ເລີຍ. ກູບໍ່ໃສ່ ເປັນຫຍັງກູບໍ່ມາ. ຄືບໍ່ ມັນເກາະໃບຫູ. ບາດຕິດຂີ້ເຫຍື້ອອອກມື້ເຊົ້າຫັ້ນ ເກາະໃບຫູໄດ້ກໍ ມື້ນີ້ກໍຊິຕື່ນທັນລະບາດ. ຫຶ? ຕື່ນຫຍັງ? ຕື່ນມາຢາມເບັດກົບແລ້ວ. ຕອນຕື່ນເຮົາກໍໄປຂີ່ຢູ່ຖີບເລີຍ. ແລ້ວກໍພາ ທ່ານຜູ້ຊົມ ບໍ່ຕ້ອງລົມຫຼາຍ ຢາກຊົມກໍຊົມ ໄມ່ຢາກຊົມກໍໄມ່ຕ້ອງຊົມ. ຕອນນີ້ລະເຂົາຊິກົດ ຫົວຮ້ອນ ຫົວຮ້ອນ. ເອີ ແມ່ນໂຕດຽວກັນ ໂອ້ຍ ເປັນຕາ ເອີ. ນີ້ຄືຂີ້ກະເດືອນ ຈະຮຽກອີກຄັ້ງກໍໄດ້ ຂີ້ກະເດືອນ. ອີຂີ້ຮ້າຍ ໄປ ອີຂີ້ກະເດືອນ ອອກໄປເລີຍ ອອກໄປເລີຍ. ສະບາຍດີ ສຳລັບການໃສ່ກົບ ຊຶ່ງກົບກະ ສຳລັບການໃສ່ກະຈົບເທົ່ານີ້ເນາະ ດຽວເອົາໄວ້ຍາມມື້ອື່ນຕອນເຊົ້າ ເຮົາມາເບິ່ງນຳກັນ. ເອົາແລ້ວເນາະທ່ານຜູ້ຊົມ ມື້ນີ້ຕື່ນມາຕອນເຊົ້າ ກັບທີມງານຂອງພວກເຮົາ ຊິໄປຢາມເບັດກົບ ແລະ ຕຸ້ມກົບ. ຍ່າງໄປ ຍ່າງໄປ ຍ່າງໄປ. ເອົາຕຸ້ມເຈົ້າ ເອົາ ເຈົ້າຄືບໍ່ເອົາອັນນັ້ນມາໃສ່? ຫຶ ຫຼັງທຳອິດ ຫຼັງທຳອິດ ມາຢາມຕຸ້ມກ່ອນ ຊິໄດ້ຢູ່ບໍ່? ຢ້ານໄດ້ແຕ່ຕຸ້ມ. ຕຸ້ມຫາຍ. ລົງໄປ ລົງໄປ ລົງໄປທາງຂວາແລ້ວກະຕິດ. ໂອ້ຍ ໂອ້ຍ ມີແຕ່ກະປູ. ໂອ້ຍ ມີແຕ່ປູ ເຕັມ ປູເຕັມ ເຕັມປູ. ເປັນຕາກ້ອງແລ້ວເນາະ ໂອ້ຍ. ບອກເລີຍວ່າສົດຊື່ນ. ເອີ ຫຼຸດ. ນີ້ ກົບ ນີ້ຄັບພີ່ນ້ອງ ກົບ ກົບ ກົບຄັບ ໜຶ່ງໂຕ ໜຶ່ງໂຕ. ບໍ່ເອົາຖັງມາເສີ. ໄດ້ເສີຍ ໄດ້ເສີຍ. ຕົວນີ້ແຫຼະ ຕົວນີ້ແຫຼະ. ໄດ້ນຳເຂົາເສີຍ. ນີ້ເນາະ ພຸ້ນ ເຂົາໄດ້. ເກັບເບັດໄວ້ແລ້ວ ໄປຕໍ່ເລີຍຄັບພີ່ນ້ອງ. ດຽວເອົາໄວ້ນີ້ກ່ອນກໍໄດ້ຕິ ແລ້ວກໍເອົາມາເອົາ. ຄັນບໍ່ລືມ. ຫຼັງແລກແຮງໝານ ເອົາໄປແລ້ວໜຶ່ງໂຕ ແຕ່ຕຸ້ມບໍ່ໄດ້. ນີ້ ເອົາອີກແລ້ວ ເອົາອີກແລ້ວ ມາເບິ່ງ ມາເບິ່ງ. ຮຽບຮ້ອຍ ລັງທີສອງກໍໄດ້. ນີ້ຄືກົບຄັບຫຼວງພໍ່. ໂອ້ ມັນກິນແຕ່ມື້ຄືນນີ້ພຸ້ນ. ທຸກຢ່າງຄືສົດໆ ບໍ່ເຄີຍຈັດສາກແໝ. ຮຽບຮ້ອຍ ລັງທີສອງ. ໂອ້ ຍັງຄືເກົ່າເວີຍ. ວ່າງເປົ່ານັ້ນ ຫຼັງທີສາມ ໄມ່ມີອະໄລເກີດຂຶ້ນເລີຍ. ບັນຍາກາດຕອນເຊົ້າບ້ານເຮົາ. ຫຼັງທີສີ່ ເຈົ້າບໍ່ຖື. ເອົ້າ ເຈົ້າກໍຟາດ ເກາະເອົາຫົວຊັ້ນລະວະ. ເກາະເບິ່ງຫູນະ. ໄປຕໍ່ ໄປຕໍ່. ນີ້ບ່ອນເກົ່າ. ໂອ້ ຫຼັງນີ້ຫຼຸດ ຂ້ອຍວ່າ. ໂອ້ ຍັງຢູ່ບໍ່? ຫາເຂົ້າໝຸ່ນໆ ແລະແລ້ວກໍໄດ້ກົບ ອີກແລ້ວຄັບທ່ານຜູ້ຊົມ. ເຕັມຕຸ້ມລະ ເຕັມຕຸ້ມລະ. ມັນກິນແຕ່ເມື່ອຄືນນີ້ພຸ້ນນະ. ນີ້ ຜູ້ຊ່ວຍຂອງເຮົາເນາະ ປີນກຳແພງຂ້າມເຂົ້າມາ. ມີແຕ່ຕົວນ້ອຍໆນີ້. ໄປກັນຕໍ່. ນີ້ ເອົາອີກແລ້ວທ່ານຜູ້ຊົມ. ມາ ມາ ມາເບິ່ງ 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 ມາເບິ່ງ. ເຫັນບໍ່ນາ? ເອົາອີກແລ້ວ ເອົາອີກແລ້ວ. ກົບກັບຫຼວງພໍ່. ຢູ່ຫ່າງເຂົ້າໄວ້ ເວລາຟິດເບັດຈະໄດ້ບໍ່ເກາະຫູກັນເອງ. ຂະໜາດໃສ່ສ່ຳນີ້ຍັງໄດ້ສ່ຳນີ້ ຖ້າໃສ່ຫຼາຍກວ່ານີ້ ຄົງຊິໄດ້ຫຼາຍກວ່ານີ້. ຫຼັງນີ້ເດ້ ໂອ້ຍ ບໍ່ໄດ້ ຫຼັງນີ້. ເປົ່າ. ກົບຄັບທ່ານຜູ້ຊົມ ກົບ. ອີກແລ້ວ ອີກແລ້ວຄັບຫຼວງພໍ່ ອີກແລ້ວ. ນີ້ຄັບຫຼວງພໍ່ ບໍ່ແມ່ນກົບອອກຈາກອ່າງຂ້າພະເຈົ້າບໍ່ນີ້ ກູຍັງບໍ່ເຫຼືອ. ອ້າວ ລົມ ເໝິດແລ້ວຫວາ? ອ້າວ ຕັດໄປທີ່ບັນຍາກາດບ້ານເຮົາ. ນີ້ ເອົາອີກແລ້ວຄັບພີ່ນ້ອງ ເອົາອີກແລ້ວ ເອົາອີກແລ້ວ ອີກແລ້ວ. ດີ້ນດອງໆເລີຍເນາະ ດີ້ນດອງ ໆ. ເອົາອີກແລ້ວ ເອົາອີກແລ້ວ. ອີກໜ້ອຍດຽວກໍຂຽດແລ້ວນີ້ນະ. ຂະໜາດຫັ້ນເນາະ. ເອົາ ມັນຕົວນ້ອຍເນາະ. ນີ້ຄືກົບປະສົມຂຽດ. ວັນນີ້ມາຢາມຄຸ້ມ ຄຸ້ມຊິໄດ້ຢູ່ບໍ່? ສົງໄສຊິໄດ້ແຕ່ຕຸ່ມ ວ່າແລ້ວ ຕຸ່ມ ມີແຕ່ຕຸ່ມ ກົບບໍ່ມີ. ຕຸ່ມບໍ່ໝານ. ມັນບໍ່ກິນປາ ເຈົ້າກໍຫ້າວວ່າ. ຕຸ່ມບໍ່ໝານ ມີແຕ່ຕຸ່ມ ກົບບໍ່ມີ. ໃສ່ກ່ອນ ຫຼັງ ນີ້ ມາແລ້ວຄັບພີ່ນ້ອງ ມາແລ້ວຄັບພີ່ນ້ອງ ໜຶ່ງໂຕຄັບ. ນີ້ ບໍ່ໄດ້ວ່າມັນບໍ່ເກົ່າ ມັນກໍເກົ່າຢູ່ເດ້. ນີ້ຄັບພີ່ນ້ອງ ເອົາລະຄັບ ໄດ້ຢູ່ຕາມວາດໜຶ່ງໂຕ. ລ້າງ ລ້າງ ລ້າງກ່ອນ. ອີກໜ້ອຍດຽວມັນກໍອອກແລ້ວ. ກ່ອນ ດຽວມັນຊິອອກ. ຕຸ່ມເຂົ້າຕາມວາດໜຶ່ງໂຕ. ໄປ ນີ້ ຊົງທີ່ບໍ່ຢູ່ຈັກໜ້ອຍຕຸ່ມ ບໍ່ມີສາຍຫິ້ວເລີຍ. ຈັບຊ່ວຍໄດ້ໄໝ? ອີກຫຼັງໜຶ່ງກໍເສຍແລ້ວ ຄືບໍ່ໄດ້ຊ້ຳ. ຫຼັງດຽວ. ຊິຖືກຢູ່ບໍ່ນໍ? ຕາເອີຍ ຕາເອີຍ ແຈະ ສຽງແຕຣບ ໄມ່ມີຕົວອະໄລ. ຕຸ່ມບໍ່ໝານ ຕຸ່ມບໍ່ໝານ. ປານັ້ນເຈົ້າປານ້ອຍກວ່ານີ້. ໂອ້ ໂຕເຊັກຊີມາກ ໂຊຂອບກາງເກງໃນດ້ວຍ. ສີແດງ. ສຳລັບມື້ນີ້ໄດ້ເທົ່ານີ້ເນາະ ໄດ້ເທົ່ານີ້ ໄດ້ເທົ່ານີ້. ໄປ ກັບບ້ານ. ສຳລັບມື້ນີ້ຈົບເທົ່ານີ້ເນາະ ພໍລະມື້ນີ້ ເມືອ. ໂກ້ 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 ໂກ້.